ຄົນປະເພດດຽວກັນນະ. ຄົນດີນະ ຊິຊະນະຄົນເລວ, ຄົນເລວມັນກໍຊິໄປກັບຄົນເລວ, ຄົນດີກໍຊິໄປກັບຄົນດີນະ. ເມື່ອເຮົາດີແລ້ວ ມັນຈະຜັກໄສຄວາມເລວອອກໄປໃນຕົວ, ເມື່ອເຮົາສະອາດແລ້ວ ມັນຈະຜັກໄສຄວາມສົກກະປົກອອກໄປໃນຕົວ, ເມື່ອເຮົາເຢັນແລ້ວ ມັນຈະຜັກໄສຄວາມຮ້ອນອອກໄປໃນຕົວນະ. ພະອາຈານເປັນຄົນໃຈຮ້ອນນະ ເພາະວ່າພະອາຈານເກີດວັນອາທິດ. ຮ້ອນໄໝ ຄົນເກີດວັນອາທິດ? ຮ້ອນຄັບ. ໃຈຮ້ອນນະ ແຕ່ດ້ວຍທຳນີ້ແຫຼະ ມັນຝຶກ ມັນປ່ຽນພະອາຈານໃຫ້ເປັນຄົນໃຈເຢັນ ໃຫ້ເປັນຄົນມີເຫດແລະຜົນມາກຂຶ້ນນະ. ແຕ່ກ່ອນນີ້ ໂອ້ຍ ນະ ອັນນັ້ນກໍແຕກ ອັນນີ້ກໍມຸ່ນນະ ອັນໃດສູນຂຶ້ນມາແລ້ວ ຟ້າຜ່າໂລດນະ ບໍ່ສົນໂລກ. ແຕ່ພໍໄດ້ມາເຂົ້າຢູ່ໃນສິນໃນທຳ ບໍ່ອີ່ຫຼີເຕີບ ຊິບໍ່ສູນເລີຍນະ. ສູນບໍ່ມີຄ່ານະ ສູນຍາມໃດເສຍຍາມນັ້ນນະ ສູນຍາມໃດເສຍຍາມນັ້ນ. ມັນບໍ່ໄດ້ເສຍຄືເພິ່ນສອນມື້ຄືນເດ້ນະ. ຈຳໄດ້ບໍ່ ພະຫ້າ ສ ອັນນີ້ມາສະຫຼຸບນະ ພະຫ້າ ສ ຈຳໄດ້ໄໝ ນັກຮຽນ? ສ ທີໜຶ່ງ ສ ອະໄລ? ພະອະໄລ? ພະສູດ. ສ ທີສອງ ພະເສກ. ສ ທີສາມ ພະສ້າງ. ສ ທີສີ່ ພະສຶກ. ສ ທີຫ້າ ພະເສຍນະ ແມ່ນບໍ່? ສຸ ຄືສຸປະຕິປັນໂນນະ ເພິ່ນມີດີ ເພິ່ນຈັ່ງໄດ້ເປັນສຸປະຕິປັນໂນ ຜູ້ປະຕິບັດດີ ປະຕິບັດຊອບ ປະຕິບັດຕົງນະ ປະຕິບັດເພື່ອທາງພົ້ນທຸກເດ້. ອັນນີ້ຄືພະສຸປະຕິປັນໂນ ຫາຍາກນະ. ພະສອງຄືພະເສກ ເສກຄົນບໍ່ດີໃຫ້ເປັນຄົນດີນະ ເສກວັດຖຸມົງຄົນ ຄືຈັ່ງພະພຸດທະຮູບ ຄືຈັ່ງວັດວາອາຮາມ ເສກວັດ ເສກໃຫ້ເປັນສູນລວມຈິດໃຈໄດ້ນະ ເສກຄົນຈາກໝາໃຫ້ເປັນຄົນໄດ້ ຈາກຄົນໃຫ້ເປັນພະໄດ້ ນີ້ ຫຼາຍໆເສກ ມັນມີຫຼາຍຄວາມໝາຍນະ. ເສກໃຫ້ມັນດີຂຶ້ນ ຈັ່ງເອີ້ນວ່າເສກ ເສກໃຫ້ມັນຂລັງ ຈັ່ງເອີ້ນວ່າເສກນະ. ຖ້າເສກແລ້ວ ຄືເສກຄົນຈັ່ງຊີ້ ຖ້າມັນບໍ່ດີຂຶ້ນ ມັນກໍບໍ່ດີປານໃດ ຜູ້ເສກບໍ່ມີພະລັງນະ. ຖ້າເສກແລ້ວ ໂອ້ ພະກໍດີ ຊີກໍດີ ແມ່ຂາວກໍດີ ໂຍມກໍດີນະ ເຈົ້າຂອງກໍດີນຳນະ. ເຫັນບໍ່? ນີ້ຄືເສກໄດ້ນະ ເສກໃນສິ່ງທີ່ມອງເຫັນນີ້ນະ. ຊົ່ວຊິເສກໄດ້ບໍ່ແມ່ນທຳມະດາເດ້ ພາປະພຶດ ພາປະຕິບັດ ພາສວດມົນນະ. ອັນບໍ່ພາເຮັດ ບາງເທື່ອເຂົາກໍມອງເຮົາເດ້ ເຮົາມີແຕ່ສອນຊື່ໆຕົວນີ້ ບໍ່ເຫັນລາວທຳວັດຈັກເທື່ອ ບໍ່ເຫັນລາວສວດມົນຈັກເທື່ອນະ. ຕີກັບອີກເດ້ບາດນີ້ ລູກສິດກໍເປັນແບບນີ້ກໍເຍອະນະ. ມີແຕ່ພະອາຈານສອນເຮົາ ແຕ່ບໍ່ເຄີຍພາເຮົາເຮັດຈັກເທື່ອ. ຕັ້ງແຕ່ຂ້ອຍບວດມາ ກໍບໍ່ທັນເຫັນລາວລົງທຳວັດສວດມົນບິນທະບາດນຳໝູ່ຢູ່ນະ. ເຫັນບໍ່? ແບບນີ້ກໍຈະເສກໄມ່ຂັງນະ. ໃນຂະນະທີ່ຢາກໃຫ້ຜູ້ອື່ນຂັງ ເຮົາຕ້ອງຂັງນຳເດ້ ເຮົາຕ້ອງຂັງກ່ອນເດ້ ເຂົາຈັ່ງຊິເຮັດນຳທຳຕາມ. ຖ້າເຮົາບໍ່ຂັງ ເຂົາກໍບໍ່ຕາມເຮົາເດ້ນະ. ແມ່ນບໍ່? ບາລະມີຕົວນີ້ຈະບໍ່ເກີດ.